ຄອມມິວນິດຢູ່ໃນໃຫນກໍແລ້ວແຕ່ໃນໂລກນີ້ ຊັດເຈນ. ແຕ່ເຈົ້າຄຸມເຄືອເຈົ້າ ລັດຖະບານໃດມາກໍຄຸມເຄືອ. ເປັນແນວໃດລະ? ກໍຍ້ອນມັນຄຸມເຄືອລະ ມັນຈຶ່ງເປັນຈັ່ງຊັ້ນນັ້ນນະ. ເພື່ອໄທຄະແນນຕົກຍ້ອນຫຍັງ? ຂ້າພະເຈົ້າບອກໂລດ. ຂ້າພະເຈົ້າບໍ່ຢາກຕ້ອງຕິດອກ. ຄະແນນຕົກຍ້ອນວ່າການຄຸມເຄືອນັ້ນແຫຼະ. ເຈົ້າບໍ່ເດັດຂາດນັ້ນແຫຼະ. ເຫັນບໍ່ລະ? ມັນເລື່ອງນະໂຍບາຍ. ແມ້ແຕ່ຜູ້ໃຫຍ່ກໍບໍ່ໄວ້ໃຈ. ເຈົ້າຈັ່ງເປັນແບບນັ້ນ. ມັນຜິດພາດມາແຕ່ຕົ້ນພຸ້ນ. ບໍ່ແມ່ນໄດ້ຜູ້ແທນຈັກຄົນບາດນີ້? ໄດ້ບໍ່ 80 ພຸ້ນນະ ເພື່ອໄທນະ. ເຫັນບໍ່? ຈາກ 100 ລົງມາ 80 ດູເອົາຊິ. ມັນມີອະໄລລະ? ຖ້າເຈົ້າຍັງໄປການເມືອງແບບເກົ່າໆ ທີ່ສະໄໝ 1960 ທີ່ພວກເຈົ້າເຂົ້າປ່າແລ້ວຊິມາເຮັດແບບຢູ່ໃນປ່ານະ, ຍັງຊິມາພົວພັນກັບຈີນ, ຍັງຊິມາພົວພັນກັບຄອມມິວນິດລາວແດງຢູ່ນະ. ໂອ້ຍ ພວກເຈົ້າຕົກກະປ໋ອງໂລດຄູ່ມື້ນີ້ນະ. ເດັກນ້ອຍຄູ່ມື້ນີ້ເຂົາເບິ່ງອອກແລ້ວ, ເຂົາຮູ້ແລ້ວ. ເຈົ້າຊິເສຍໃຫ້ເດັກນ້ອຍເດ້ ຄັນເຈົ້າເປັນແບບນັ້ນເດ້. ຂໍໂທດເດີທີ່ເວົ້ານີ້ເດີ. ຄຶດເອົາ. ຖາມວ່າເດັກນ້ອຍເຂົາຟັງລຸງເວົ້ານີ້ນະ ເຂົາເຂົ້າໃຈ. ເຈົ້າຍັງເອົາຄົນປີ 60 ມາອອກນະໂຍບາຍການເມືອງໃນພັກເຈົ້າຢູ່. ຍັງຄິດແບບເກົ່າໆຢູ່. ແທນທີ່ເຈົ້າຈະໄປແບບປະຊາທິປະໄຕ, ສິດທິເສລີພາບ, ຄວາມກ້າວໜ້າ, ໄມ່ກ່ຽວຂ້ອງກັບພວກຄອມມິວນິດ, ຄ້າຂາຍເທົ່ານັ້ນ, ການເມືອງໄມ່ເອົາ. ມັນກໍປາບ, ແຕ່ມັນກໍປາບແຕ່ພວກຜູ້ອື່ນນັ້ນແຫຼະ, ແຕ່ພວກມັນບໍ່ໄດ້ປາບເດ້ ຄອມມິວນິດກໍໄດ້. ມັນຂ້າແຕ່ຄົນເປັນຕົງກັນຂ້າມກັບມັນເດ້. ເຈົ້າຕ້ອງເຂົ້າໃຈເດີ, ເຈົ້າຊິຄິດວ່າຈີນມັນດີ, ມັນປາບພວກອັນນັ້ນ, ບໍ່ໄດ້ແມ່ນເດ້, ມັນປາບຄູ່ຕົງກັນຂ້າມທາງການເມືອງເດ້. ເຈົ້າຕ້ອງເບິ່ງ. ໄມ່ກ່ຽວ, ໄມ່ກ່ຽວວ່າຄວາມຜິດພັກນັ້ນພັກນີ້. ປະຢູນ, ຜົມໄດ້ບອກໄປແລ້ວ, ໄມ່ກ່ຽວກັນເລີຍ. ຊິບອກໃຫ້, ການເມືອງໄທຄູ່ມື້ນີ້ນັ້ນ, ອັນນັ້ນອຸປະຖຳ, ພັກຄູ່ມື້ນີ້ໄດ້ມາເປັນລັດຖະບານຍ້ອນການອຸປະຖຳຊື່ໆ. ເພາະວ່າພວກທີ່ວ່າເປັນທຶນໃຫຍ່ໆນະ, ເຂົາແລ່ນໄປທາງຝັ່ງນີ້ ແລະ ເຂົາໄປອຸປະຖຳກັນ. ເຂົາຮ້ອງວ່າອຸປະຖຳ. ພວກນີ້ເຂົາອຸປະຖຳຕາມທ້ອງຖິ່ນ. ເຂົາມີອຳນາດຕາມທ້ອງຖິ່ນ, ຂ້າພະເຈົ້າຄືໄປເຫັນຢູ່. ຜູ້ມີບາລະມີຕາມທ້ອງຖິ່ນນັ້ນນະ ອຸປະຖຳກັນ. ການເມືອງໄທຍັງຢູ່ອຸປະຖຳແບບນີ້ຢູ່. ມັນບໍ່ແມ່ນເລື່ອງນະໂຍບາຍການເມືອງຫັ້ນນະ ຊິໃຫ້ປາກໃຫ້ທ້ອງ ອັນນັ້ນມັນບໍ່ແມ່ນ. ຖ້າເຈົ້າເປັນປະຊາທິປະໄຕນັ້ນ ປະຊາຊົນໄດ້ກິນເອງ, ໄດ້ອີ່ມເອງ, ໄດ້ມີເສລີພາບເອງ. ຖ້າເຈົ້າເປັນປະຊາທິປະໄຕ, ຖ້າເຈົ້າເຂັ້ມແຂງນະ, ເຈົ້າພົວພັນກັບຝ່າຍຕາເວັນຕົກໄດ້, ຕະຫຼາດການຄ້າເຈົ້າຢູ່ຝ່າຍຕາເວັນຕົກ, ຄວາມໝັ້ນຄົງຂອງເຈົ້າຢູ່ກັບຕາເວັນຕົກ, ອາເມລິກາເປັນຫຼັກເລື່ອງສິນຄ້າເຈົ້ານະ. ເຈົ້າໄດ້ກິນກັບຈີນກໍຊົ່ວຄັ້ງຊົ່ວຄາວ, ຈັກໜ້ອຍຈີນມັນກໍກິນເຈົ້າ. ກັບຈີນນີ້ເຈົ້າບໍ່ໄດ້ກິນຕະຫຼອດເດ້, ມັນກິນເຈົ້າຊົ່ວຄາວເດ້. ເຈົ້າຍັງໃຊ້ນະໂຍບາຍເກົ່າ, ແຕ່ເຮົາເວົ້າບໍ່ໄດ້, ແລ້ວເຮົາຈັ່ງບອກ, ເຮົາບອກທີຫຼັງ. ນັ້ນເຂົາເຈົ້າບໍ່ຍອມຮັບດອກ, ເຮົາເວົ້າໄປນະ ເຊື່ອນີ້, ເພາະວ່າອັນເກົ່າໆມັນຍັງຢູ່ໃນຫົວຢູ່ນະ. ມັນບໍ່ໄດ້ເປັນຍ້ອນວ່າສີສົ້ມດອກ. ສີສົ້ມ ທີ່ຈິງແລ້ວສີສົ້ມມັນກໍແຕກມາຈາກແດງນັ້ນແຫຼະ. ມັນມາເປັນສີສົ້ມນີ້ ຍ້ອນວ່າແດງນັ້ນ ເຂົາແຕ່ກີ້ເຂົາກໍໄປນຳແດງນັ້ນແຫຼະ. ການເມືອງເຈົ້າຄຸມເຄືອ ເຂົາຈັ່ງບໍ່ໄປນັ້ນ, ເຂົາຈັ່ງແຕກ, ເຂົ້າໃຈແລ້ວບໍ່? ແຕ່ກີ້ທະນາທອກ ທະນາທອນນີ້ໄປນຳທັກສິນເບິດແຫຼະ, ໄປນຳສີແດງເບິດ. ເດັກນ້ອຍນັ້ນນະ ເຂົາໄປນຳສີແດງເບິດແຕ່ກີ້ນະ. ແມ້ແຕ່ລຸງນີ້ກໍຍັງໄປນຳສີແດງນະແຕ່ກີ້ນະ. ແຕ່ວ່າເບິ່ງໄປເບິ່ງມາແລ້ວ ພວກສີແດງຫຼິ້ນການເມືອງອີ່ຫຍັງອັນນີ້ນະ ເຫັນບໍ່? ມັນຊັດແຈ້ງອອກມາເດ້. ມາຫຼິ້ນການເມືອງປີ 1960 ພຸ້ນ ແລ່ນຫາລັດຖະບານລາວ ແລ່ນຫາລັດຖະບານແກວ ແລ່ນຫາລັດຖະບານຂະເໝນ ແລ່ນຫາລັດຖະບານຈີນ. ອັນນັ້ນແຫຼະຄວາມຜິດພາດ. ເຈົ້າຊິຍອມຮັບກໍຍອມ ເຈົ້າບໍ່ຍອມກໍເລື່ອງຂອງເຈົ້າ. ຂ້ອຍຊີ້ໃຫ້ແລ້ວ. ເຈົ້າຊິຖອດຖອນບົດຮຽນກໍຢ່າ. ປະຢູນ ເຈົ້າຊິວ່າພວກສີສົ້ມເຂົາເປັນສະລິມກໍເລື່ອງຂອງເຈົ້າ. ຄຳເວົ້າໃຫ້ກັນວ່າສະລິມນັ້ນ ພວກເຈົ້າບໍ່ເຂົ້າໃຈ. ມະນຸດນີ້ເຂົາບໍ່ເວົ້າກັນເປັນແບບນັ້ນດອກ. ເຂົາບໍ່ເວົ້າກັນແບບນັ້ນ. ເພາະພວກເຈົ້າເປັນພັກການເມືອງ ແລ້ວພວກເຈົ້າແຍ່ງກັນເອງ. ແທນທີ່ພວກເຈົ້າຊິຈັບມືລວມກັນເພື່ອປະຊາທິປະໄຕ ພວກເຈົ້າບໍ່ຈັບ. ພວກເຈົ້າລະມາແຍ່ງສີສົ້ມສີແດງຢູ່. ທີ່ຈິງພວກເຈົ້າໃກ້ກັນທີ່ສຸດ ສີສົ້ມກັບສີແດງຫັ້ນນະ. ຖ້າພວກເຈົ້າຜິດກັນປັບ ເຂົາກໍໄດ້ຄະແນນ ມັນກໍສົມນ້ຳໜ້າພວກເຈົ້າ. ເຂົ້າໃຈແລ້ວບໍ່? ໃຫ້ເວົ້າຄັກສ່ຳໃດອີກບາດນີ້ນະ? ບາງສ່ວນນັ້ນແຫຼະສຳຄັນນະ. ຖານສຽງນະ ມັນບໍ່ແມ່ນມາຈາກແຕ່ແນວດຽວໃດ໋, ຖານສຽງມັນມາຈາກຫຼາຍຢ່າງໃດ໋. ເໝືອນດັ່ງພວກແດງແຕ່ກ່ອນ ມາຈາກສາຍຄອມມິວນິດກໍມີແຕ່ກ່ອນນະ, ເຂົ້າໃຈບໍ່? ມາຈາກສາຍ ແມ່ນຫຍັງ ລຸງໄຊເສດານຫັ້ນອີກ, ມາຈາກສາຍຮາດຄໍສີແດງຫັ້ນ, ມາຈາກສາຍຮາດຄໍໂປຣຄອມມິວນິດກໍມີ. ລຸງຮູ້ໝົດ ແຕ່ລຸງບໍ່ໄດ້ເວົ້າ. ເຈົ້າລົງໄປແຖວອຳເພີປ່າປາກແມ ເຈົ້າລົງໄປແຖວອັນນີ້ແມ ເຈົ້າລົງໄປແຖວພາກອຸດອນແມ ມັນໂປ້ໄປທາງນັ້ນໝົດ ເພາະວ່າເຈົ້າຄຸມເຄືອ ເຈົ້າຄຸມເຄືອ. ເອົາລະ ອັນນີ້ເປັນບົດຮຽນ ເອົາເປັນບົດຮຽນເດີ ໄປທົບທວນຄືນເບິ່ງ ຄັນບໍ່ແມ່ນ ສຸລະໄຊນັ້ນແຫຼະ. ອັນນັ້ນກໍປີ 1960 ຄືກັນ ທ້າວສຸລະໄຊນັ້ນ ຍັງເອົາໝວກດາວແດງມາໃສ່ຫົວຢູ່. ເຈົ້າກໍຄຶດເອົາ ເປັນຄົນເມືອງໄທ ເປັນຄົນເສລີ ຍັງເອົາໝວກດາວແດງມາໃສ່ຢູ່. ຄວາມຢາກເປັນຄອມມິວນິດນັ້ນນະ ກໍໄປປະປົນຢູ່ໃນເສື້ອແດງນັ້ນແຫຼະ ຢູ່ໃນປີກເສື້ອແດງເປັນປີກຊ້າຍກັນຕັ້ງເຍອະ ເຫັນບໍ່ລະ? ໄມ້ທັງໝົດ ນ້ອງທະນາພອນ ໄມ້ທັງໝົດ ມັນຜິດພາດແລ້ວ ມັນເລີຍອ່ອຍໄປ ມັນເລີຍປ່ຽນໄປ. ໄມ່ໃຊ່ເງິນທັງໝົດດອກນະ. ເຂົາເຫັນວ່າໄປຫັ້ນມັນຊິໝັ້ນຄົງ ເຂົາຢາກໄດ້ລັດຖະບານໝັ້ນຄົງ ເຂົາກໍເລີຍໄປຫັ້ນຊື່ໆ. ທີ່ຈິງເຂົາລອງເບິ່ງເດີ ເຂົາລອງເບິ່ງລັດຖະບານນີ້ເດ້ ນ້ອງທະນາພອນ ເຂົາລອງເບິ່ງເດ້ ເພາະລັດຖະບານເພື່ອໄທເຂົາເຫັນແລ້ວ. ຕໍ່ໄປເຂົາຊິລອງລັດຖະບານສົ້ມຖ້າເບິ່ງແມ ປະຊາຊົນເຂົາຊິປ່ຽນໄປເດ້. ຫັ້ນແຫຼະ ລຸງໄປເມືອງໄທຍັງມີຫຼາຍບ່ອນຍັງເປັນແບບນັ້ນຢູ່ ຍັງເຂົ້າໃຈແບບນັ້ນຢູ່. ຄວາມຄິດຍັງເຊື່ອວ່າຄອມມິວນິດດີໆຢູ່ບາງບ່ອນນະ ຂະໜາດເປັນປະເທດທີ່ຈະເລີນແລ້ວໃດ໋ ແຕ່ຍັງຄິດວ່າຄອມມິວນິດດີ. ໃຫ້ເຈົ້າເອົາ ເຮົາຄິດວ່າ ໂອ້ ເຂົາຈະເລີນແລ້ວ ເຂົາຈະຮູ້ການເມືອງກວ່າເຮົາ ບໍ່ແມ່ນເດ້. ຄິດວ່າເຂົາຈະເລີນແລ້ວ ຄິດວ່າເຂົາກ້າວໜ້າແລ້ວ ເຂົາຊິຮູ້ຈັກວ່າມີຫຍັງເກີດຂຶ້ນ ມັນມາແຕ່ໃສຜົນປະໂຫຍດອັນນີ້. ແມ່ນຢູ່ ປະຢູນ ເລື່ອງເງິນມັນກໍເປັນສ່ວນໜຶ່ງ ກໍຄືລຸງເວົ້າແຫຼະ ເຂົາບໍ່ໄດ້ຊື້ໂດຍຕົງດອກ ເພິ່ງນ້ຳເພິ່ງເຮືອ ເສືອເພິ່ງປ່າຢູ່ທ້ອງຖິ່ນນັ້ນນະ ອບຕ ອບຈ ຂອງເຂົາ ເຂົາກວມໄວ້ ເຂົາກຳໄວ້ແໜ້ນ. ພວກຄຸມສຽງນະ ເຂົາຄຸມໄວ້ແໜ້ນ. ງານນີ້ງານຜ້າປ່າ ເອົາໃຫ້ໄປ 2-3 ໝື່ນ. ງານນີ້ ງານໂຮງຮຽນໃຫ້ໄປສອງສາມໝື່ນ ເຂົາຊື້ໄວ້ກ່ອນແລ້ວ ເຊື່ອຂ້ອຍນີ້. ແລ້ວຄົນພວກນັ້ນກໍຕ້ອງເຮັດໄປຕາມສຽງນີ້ ເພາະໄດ້ອັນນັ້ນເດ້ ໄດ້ປະໂຫຍດ. ແຕ່ເຂົາບໍ່ໄດ້ເຂົ້າໃຈແລ້ວວ່າຈະໄດ້ເລື່ອງຄວາມຈະເລີນນັ້ນ ມັນໄດ້ກວ່າຫັ້ນ. ແຕ່ເຂົາໄດ້ເລື່ອງວ່າ ເອົ້າ ເພິ່ນຊ່ວຍຄ່າໂຮງຮຽນເດີ 200,000 ກໍຕ້ອງໂຫວດໃຫ້ເພິ່ນເດີ ປີໜ້າເດີ. ເຂົາຊື້ສຽງລ່ວງໜ້າແບບນີ້. ໄມ້ໃຊ້ຕ່າງປະເທດ ແຕ່ມັນມີຜົນກະທົບນະ ມັນມີຜົນອ້ອມນະ ຕ້ອງເຂົ້າໃຈນະ. ໄມ້ໃຊ້ທັງປະເທດ ແຕ່ວ່າມັນສາມາດດຶງໃຫ້ເຮົາລົງໄດ້. ກັບຄັນຖ້າທັງປະເທດເຈົ້າກໍບໍ່ໄດ້ຜູ້ແທນຈັກຄົນຕິ. ກໍຍ້ອນວ່າຍັງ 60-70% ຍັງເປັນຂອງເຈົ້າ ຜູ້ແທນຍັງໄດ້ 70-80 ຫັ້ນນະ ສະແດງວ່າບໍ່ໄດ້ເບິດ. ແຕ່ອີກປີກໜຶ່ງມັນໄປແລ້ວ ເສຍຄະແນນໄປແລ້ວ. ອະທິບາຍເດີ ນີ້ເດີ ອະທິບາຍນຳຫຼັງ. ດັ່ງນັ້ນ ປະເທດລາວນະ ໃຫ້ເບິ່ງ ລຸງກໍຍັງເວົ້າແລ້ວ ປະເທດໄທກໍໃຫ້ເບິ່ງປະເທດລາວ ວ່າເຂົາເປັນຄອມມິວນິດແລ້ວມັນເປັນແນວໃດ? ຄົນລາວຢູ່ບໍ່? ຄົນລາວແຕກປະເທດແມ່ນບໍ່? ຊັບສົມບັດຖືກກືນກິນໄປເບິດແມ່ນບໍ່ລະ? ເສຍປຽບໃຫ້ປະເທດອື່ນແມ່ນບໍ່? ເປັນຄອມມິວນິດແລ້ວນະ ນານາຊາດເຂົາບໍ່ພົວພັນ ເຂົາບໍ່ມາລົງທຶນ ອາເມລິກາບໍ່ມາລົງທຶນ ເພາະວ່າມັນເປັນຄອມມິວນິດ ມັນເປັນຜະເດັດການ. ນີ້ເລື່ອງຂອງມັນ. ເຈົ້າຄິດເບິ່ງແມ້ ຖ້າອິດທິພົນຄອມມິວນິດບໍ່ເກັ່ງ 1973 ເຂົາຊິຍົວໃຫ້ຄົນໄທໄລ່ອາເມລິກາອອກຈາກປະເທດຫວາ? ເຂົາຍຸຍົງປຸກປັ່ນຈົນວ່າເຂົາໄລ່ອາເມລິກາອອກຈາກປະເທດໄທໄດ້. ແລ້ວໃນຍີ່ປຸ່ນທຳໄມເຂົາໄມ່ໄລ່ລະ? ໃນເກົາຫຼີໃຕ້ທຳໄມເຂົາໄມ່ໄລ່ລະ? ທຳໄມຈະມີແຕ່ປະເທດໄທໄລ່ອາເມລິກາໜີ? 50-50 ນັ້ນແຫຼະ ມັນຈະເປັນແບບນີ້ນະ ນ້ອງທະນະພອນ. ຄຳວ່າ 50 ນັ້ນແຫຼະ ອີກ 50 ນັ້ນແຫຼະທີ່ມັນເສຍນະ ລຸງເວົ້ານະ ບໍ່ແມ່ນເສຍໝົດເດ້. 50-50 ນັ້ນແຫຼະ ທີ່ວ່າເຈົ້າບໍ່ໄດ້ຄະແນນນະ ແຕ່ເຈົ້າໄດ້ຕື່ມອີກ 30 ມັນເປັນ 80 ເຈົ້າກໍໄດ້ລະເດ້. ເຈົ້າເສຍໄປເທົ່າໃດ? ເສຍໄປ 30 ຫຼຸບທຶນ 30 ນະ. ຝ່າຍຂວາແຕ່ກ່ອນກໍບໍ່ສົນການເມືອງ ລາວກໍໄດ້ ອວດໂອ້ໂມ້ບັງອາດ ໃຜຊິບໍ່ຮູ້? ຮູ້ເບິດ. ຝ່າຍຂວາແຕ່ກ່ອນນັ້ນ ຫຼົງໂຕເອງ ບໍ່ຫຼິ້ນການເມືອງ ບໍ່ຮູ້ການເມືອງ ບໍ່ສົນໃຈການເມືອງ. ແລ້ວຝ່າຍຊ້າຍນີ້ເຂົາບໍ່ມີຫຍັງ ແຕ່ເຂົາຕົວະ ເຂົາຫຼອກ ເຂົາໂຄສະນາ ເຂົາເຄື່ອນໄຫວ ເຂົາຂະຫຍັນ ສຸດທ້າຍປະຊາຊົນເຊື່ອ ເຂົາເຈາະຈີ້ມເຂົ້າໄປໄດ້. ນີ້ ຄົນໄປເຂົ້າໃຈເຂົາເຖິງ 50% ກໍຢ່າ ແຕ່ເຈົ້າຕາຍຍ້ອນ 50 ເດ້ ບໍ່ແມ່ນເຈົ້າຕາຍຍ້ອນ 100 ເດ້. ອີກພວກ 50 ບໍ່ເຮັດຫຍັງ ນັ່ງເບິ່ງ ພັບຕາກະຍາບກະຍາບຢູ່ ພວກ 50 ຫັ້ນນະ ອີກ 50 ໄດ້ໄປເປັນເຂົານະ. ເຮົາກໍເຫັນຢູ່ກັບຕາແຫຼະ. ບໍ່ອາຍເດີ ລຸງພູມໃຈຊ້ຳ ພູມໃຈຊ້ຳ ໄດ້ໜີອອກມານີ້ນະ ມັນໄດ້ຮ່ຳໄດ້ຮຽນ ໄດ້ຕາຫູຕາສະຫວ່າງ ບໍ່ອາຍເດ້ ມີແຕ່ພວກມັນແຫຼະອາຍລຸງນະ. ລຸງບໍ່ໄດ້ຂາຍຊາດ ບໍ່ໄດ້ຂາຍບ້ານຂາຍເມືອງ ບໍ່ໄດ້ກິນທີ່ດິນທີ່ດອນ ບໍ່ໄດ້ຂົ່ມເຫງປະຊາຊົນ ແຕ່ຮັ່ງມີເປັນດີຢູ່ໃນຕ່າງປະເທດ. ເອົ້າ ຄັນຊິຖືວ່າຢູ່ໃນຕ່າງປະເທດຮັ່ງມີເປັນດີກໍຮັ່ງລະບໍ? ລຸງບໍ່ຢູ່ໃນລະດັບທຸກໃດ ຢູ່ໃນລະດັບຮັ່ງໃດ ກໍຢູ່ໃນຕ່າງປະເທດແລ້ວນະ. ລຸ້ນລູກລຸ້ນຫຼານຮັ່ງມີເປັນດີໃດ. ຄັນລຸງຢູ່ເມືອງລາວນີ້ ອ້າວ ບໍ່ຍາກ ສ່ຽວລຸງ.